मो साइकेलटा एमिति डेली डेली पंचर ही जाउची खाली पंचर ही जाउची पंचर हे जाउची मु स्कूल कॉलेज को जाई पारुनी आलो मा तते साइकेल दुकान छाड़ी गाड़ी गैरेज को आनी एका तोर को बड़ पेच लगे तोर खणा चुंटी दब आउ केबे हेले भी पंचर होवनी बुझिलु अज्जालो ना तुनिलो मो आगो चकाटा डेली डेली 3-4 थर पंचर ही जाउची पंचर वाला को कहबो बोलो कि टिके अट्टा लगाई बाड़ाई पंचर चुंटी देबो आलो मा रेखा टायर टा खाई गलानी हाँ भितर टायर जेमिति अवस्था आउ बाहर टायर केमिति अवस्था नथिबो कहलु अज्जा हाँ पंचर टायर सहित डेली डेली मोर हैंडल मध्य लुजेई गला मो हैंडल मध्य लुजेई गलानी हां ए देखु नांती पूरा हलुची हलैबी हैंडल गुटी के हलैबी आलमा सेत्ती पाए पर मु कहूची टिके तेल ग्रीस फ्रीज लगे चला बुला करे आउ खालोटे पर रास्ता गुटी के देखी कि नबु अज्जालो तुनिलो मोर टाइम हेलानी शीघ्र टिके गैरेज वाला को डाकी अज्जालो मोर टाइम हेलानी शीघ्र टिके गैरेज वाला को डाकी मरामती करंतु ओ रह टाइम नाही ओ रह डाकुची एठी कोउथिबो ए गैरेज वाला पिला तोर दुकान टाइम इति मेला करी कुआडे जाइचू टिके शीघ्र आ ओए बे गैरेज वाला अरे पंचर वाला टिके शीघ्र आ हाँ दुकान को मेला कर दे रेखा आसीबो हेला हाँ टिके जोगिबा आउ हाँ आसीबो व्यस्त होना तुझे देखा तो ए जाना सनम प्यार होता है दीवाना सनम अब यहाँ से कहाँ जाए हम तेरी बाहों में मर जाए हम तुझे देखा तो ए जाना सनम ओए बे पिल्ला देखिलु देखिबी ओए बे हाथ तो मारिलु ना नाही हाथ तो मारिनी मु एबे मारिबी ओए बे टायर खोलिलु मु खोलिनी एबे पूरा पूरी खोलिबी ओए बे पंचर काना केतोटी अछि चुंटिलु ना मु एबे चुंटिबी केतटा अछि जोना पड़िबो हां अबे सोला मोहन हातुनी मोरे पंचर हे निबे तार साइकेल पंचर हेची टिके शीघ्र करे करिबी आगे आखिरु तापरे ओठरु तापरे गालरु हाथ मारली माने काम सरला सब फिटिंग पाटन कर देबे हला अबे रह बे सोला आगो तो पिक्चर गुटे लात दउची सोला तू मते पाठ पढेबी ने सोला ए चले सोला अबे तू केमिति का गैरेज वाला बे मो नातुनी को धरछु तार साइकेल पंचर हेची परा आ साइकेल पंचर हेची कि हां मु देखि पारले टायर धक्काई गला हां टिके शीघ्र करिवो हला ए सारे हां आपण जमारो व्यस्त होते ना हला हां मिनिमम गुटे घंटा लागिबो मु जगी पारिबिनी मो अध घंटा भीतर आइबो हां हां आपण बाहर ए टिके वेट करतो हला हां कोन कोल्ड ड्रिंक बिकते ना कोन हां ड्रिंक्स होय टिके रो हां हां
হ্যাঁ হ্যালো আবে নটিয়া কোটি অছু বে ফড়া কোয়ার্টার কোড ধরিকে আসে ଆମ ଗାଡ଼ିରେ ଗୋଟେ ବୁଢ଼ା ଆସିଛି আবে বুড়া কাক কইলু বে ସାର୍ ଆସିବେ হ্যাঁ সারে আর ଟିକେ ଶୀଘ୍ର ଆସେ হ্যাঁ ଟିକେ ହଁ ଟିକେ ଫଟାଫଟ ଆସେ ଆସେ ଆପଣ ଜମାରୁ ଟେନସନ୍ ନିଅନ୍ତୁ ନାହିଁ ହଁ। ଟିକେ ବାର ଗୋଟେ ଅଧଘଣ୍ଟା ଜଗନ୍ତୁ ହେଲା আলো মা রেখা দেখে টিকে গড়বড় লাগুছি হেলা ଦେଖିକି ରହିବୁ ତାହେଲେ ମୁଁ ବାହାରେ ଜଗି ରହୁଛି ହଁ ଯାବେ ଶଳା ପୁଣି କ୍ୱାର୍ଟର ପିଇବ ଶଳା ତୋ ନାତୁଣୀର ସାଇକେଲରେ କେତେଟା ପଞ୍ଚର ହେଇଛି ସବୁ ଦେଖିବି ହେଲା ଯାବେ ଶଳା ନାତୁଣୀର ସବୁ ପଞ୍ଚର ମୁଁ ଠିକ ତମ ନାତୁଣୀର ସବୁ ପଞ୍ଚର କଣା ଚୁଣ୍ଟିବି ମୁଁ ପୁରା ଗ୍ୟାରେଜ ବାଲା ମାଇକେଲ ମୁଁ ପୁଣି ଗ୍ୟାରେଜ ବାଲା ମାଇକେଲ ଆଲୋ ହେ ତମ ନାମ କଣ ମୋ ନା ହଉଛି ରେଖା। ଓ ମାଇ ଗଡ୍ ସେଥିପାଇଁ ତ ହଉଛି ତମ ସହିତ ଧକ୍କା ଅଇଲ ରେଖା ତମ ସହିତ ଧକ୍କା ହେଇଗଲା ନା ମୋ ଛାତିରେ ସବୁ କଣ କଣ ହେଇଯାଉଛି ମୋ କହିବାକୁ ଗଲେ ମୁଁ ତୁମକୁ ଭଲ ପାଏରେ ଲାଗୁଛି ତାହେଲେ କହିଦିଅ ମତେ ଭଲ ପାଅ ବୋଲି କହିଲା ତମ ଆଗ ଚକା ପଞ୍ଚର ନା ପଛ ଚକା ପଞ୍ଚର ହେଇଛି ଆଲୋ ରେଖା ତମ ଆଗ ଚକା ପଞ୍ଚର ହେଇଛି ନା ପଛ ଚକା ପଞ୍ଚର ହେଇଛି ମୋ ଆଗ ଚକା ପଞ୍ଚର ହେଇଛି। ଆଗ ଚକା ଆଗ ପଟ ପଞ୍ଚର ହେଇଛି ଶୁଣ ଆଗ ଚକା ପଞ୍ଚର ହେଇଛି ଶଳା ହଁ କରିଦେବି ତମର କେତେଟା ପଞ୍ଚର ହେଇଛି ସବୁ ଫିଟିଂ ପାଟନ କରିଦେବି ହେଲା ତମେ ଜମାରୁ ଟେନସନ୍ ନିଅନ୍ତୁ ନାହିଁ ଟଙ୍କା ପଇସା ଜମାରୁ ନେବିନି ମ ଫ୍ରିରେ କରିଦେବି ବୁଝିଲୁ ଆଲୋ ରେଖା ତମେ ଦେଖିବାକୁ ବହୁତ ସୁନ୍ଦରୀ ମତେ ଘାଇଲା କରିଦଉଛ ହଁ କି ए पर एप्पल एप्पल बी पर बनाना सी पर कपल कपल डी पर दबना चुम्मा ଇମା अरे आसो ତମ ହ୍ୟାଣ୍ଡେଲ ପୁରା ଲୁଜ ଅଛି ନା କଣ ତମର ହ୍ୟାଣ୍ଡେଲ ଲୁଜ ହେଇଛି ନା କଣ ଟାଇଟ୍ କରିଦେବି ଟାଇଟ୍ କରିଦେବି ହଁ କରିଦିଅ। କରିଦେବି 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 ହଁ ହଁ ଟାଇଟ୍ କରିଦେବି ଅଏଲ ଫଏଲ କିଛି ନଥିବ ଗ୍ରୀସ୍ ଫ୍ରିସ୍ କିଛି ନଥିବ ହଁ କିଛି ଗ୍ରୀସ୍ ଫ୍ରିଜ୍ କିଛି ନଥିବ ଆଉ ଆଲୋ ରେଖା ହଁ ତମ ଜାତ ବାହାରେ ଅଛନ୍ତି ସେତିକି ଭିତରେ ଆମ ପ୍ରେମ ଗାଡ଼ିଟା ଟିକେ ଚଲାଇବା ଆଉ ନା କ'ଣ କହୁଛ ହଁ ଆରେ ଆସ ସତରେ ପରା ତମକୁ ତମ ଗ୍ୟାରେଜ ହେଲା ବେଳରୁ ମୋ ଡେଲି ସାଇକେଲ ପଞ୍ଚର ହେଇଯାଉଛି ସତରେ ହଁ ଡେଲି ଡେଲି ପଞ୍ଚର ହେଇଯାଉଛି ଡେଲି ପଞ୍ଚର ହେଇଯାଉଛି ମୁଁ ଡେଲି ପଞ୍ଚର କଣା ଚୁଣ୍ଟିବି ବୁଝିଲୁ ହଁ ତମେ ଚୁଟି ତ ମୁଁ ପଞ୍ଚର କରିଦେବି ଚୁଣ୍ଟି ଦେବି ମୋ ପୁରା ଫ୍ରିରେ କରିଦେବି ହେଲା ବୁଝିଲା ବୁଝିଲା ହେ ମାଇକେଲ ଏ ମାଇକେଲ ସତରେ ନା ତମ ଦୋକାନକୁ ମୋ ସାଇକେଲ ଆସୁ ଆସୁ ସବୁବେଳେ ଖାଲି ପଞ୍ଚର ହଉଛି ମାନେ ମନେ ମନେ ମନ ମଧ୍ୟ ପଞ୍ଚର ହେଇଗଲାଣି ମୋ ଦିଲଟା ଓ ମାଇ ଗଡ୍ ଏନି ଟାଇମ୍ ପଞ୍ଚର ହେଉଛି ଆଲୋ ରେଖା ଏନି ଟାଇମ୍ ପଞ୍ଚର ହେଉଛି କି ସାଇକେଲ କି ମତେ ଦେଖିବା ବାହାନାରେ ପଞ୍ଚର କରିଦେଉଛ ମାନେ ତମକୁ ଦେଖିଲା ଦିନରୁ ମୋ ଦିଲଟା ଖାଲି ପଞ୍ଚର ପଞ୍ଚର ହେଇଯାଉଛି ସତରେ ହଁ ସତରେ ହଁ ତମେ ବୁଝିପାରୁନ କି ମା? ମୁଁ ବୁଝିପାରୁଛି ବୁଝିଲ କଣ ବୁଝ କାହିଁକି ନା ତମେ ମତେ ଭଲ ପାଉଛ ନା କ'ଣ ସତ ଜାଣିଦେଲ ଜାଣିଦେଲି ଆଉ ତାହେଲେ ମତେ କେତେ ଭଲ ପାଅ ତମକୁ କହିବି କହିବି ହଁ କୁହ କହିବି କୁହ କହିବି କହିବି କୁହ ତୁମକୁ ମୁଁ ତୁମକୁ ମୁଁ ବସ୍ତା ବସ୍ତା ଭଲ ପାଏ ଓ ମାଇ ଗଡ୍ ବସ୍ତା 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 ବସ୍ତାରେ ବେବି ଲଭ୍ ହେଉଛି କି ମୁଁ ଜାଣିନଥିଲି କହିଲ ତମେ କେତେ ମତେ ଭଲ ପାଅ କାହିଁ ତମେ ମତେ କହିଲ ତ କେତେ ମୁଁ ତୁମକୁ ମୋ ଜୀବନଠୁ ଅଧିକ ଭଲ ପାଏ ବୁଝିଲ ଆରେ ଆସ ମୋ ସାଥିରେ ଟିକେ ଲାଗିଯାଅ ଥରେ ମୋର ସେଇ ନାଲି ଠାରେ କୁହ ନା ଭଲ ପାଅ ବୋଲି ଆଇ ଲଭ୍ ୟୁ ବୋଲି କୁହ ଆଲୋ ରେଖା ତମ ମିଠା ଅର୍ଡର ଟିକେ କୁହ ନା ମତେ ଭଲ ପାଅ ବୋଲି ତୁ ସୁନ୍ଦରୀ ହେଇଛୁ ବୋଲି ମତେ ତୁ ସୁନ୍ଦର ହେଇଛୁ ବୋଲି ମତେ ପାଗଳ କରିଦଉଛୁ ସତରେ ଅଜା ପରା ମତେ ଛାଡ଼େ ନାତି ଆଉ କାହାକୁ ମନ ଦେବାକୁ କହୁଛନ୍ତି
হইল রেখা ওইলো রেখা কেবে না কেবে কাহাকু তু তো দবু মন তো তু কেবে না কেবে কাহাকু দবু তো মন মতে ଦେଇଦେଲେ কোন অসুবিধা কোন হ্যাঁ হ্যাঁ আজ দেই দেবু আজ ଦେଇଦେବୁ ହଁ ହଁ ଦେଇଦେବି ଦେଇଦେବୁ ହଁ আরে আস দেই দিও আরে আস